हेलो एवरीवन, वेलकम टू ओडिया साहित्य रिव्यू यूट्यूब चैनल। स्टूडेंट्स, आज एसएसबी ओडिया सिलेबस रे जो रही गल्प साहित्य संपर्क रे, गल्प साहित्य रो हमें वीणापाणि महात्म्य को आज आलोचना करिबा। वीणापाणि महात्म्य को एठी आम जन गाल्पिका हिसाब रे आलोचना करिबा, किंतु जदि आम देखा वीणापाणि महांती जड़े कवि जड़े औपन्यासिका। स्वाधीनता परवर्ती ओडिया साहित्य परिचित नाम होदि आम जानवाक पाइबा वीणापाणि महांती। पिलाटी दिन साहित्य रचना क्षेत्र में जो कृतित्व रही बेस बारी हो पड़ा। तांकर गल्प, उपन्यास, कविता, एकांकिका, अनुवाद इत्यादि साहित्यर प्रत्येक विभाग रे से लेखनी चालना करी ओडिया साहित्य को समृद्ध करिथिले। ओडिया साहित्य को बा निज लेखा को पाठक मानक पाखरे आदृत कराइ पारिथिले। जणे साधारण गाल्पिका हिसाब रे तांको कथा साहित्य केवल आवेगधर्मी बा मननशील वैचित्र्य परिपूर्ण नुहे, ताहा साधारणतः अवहेलित मनीषर वास्तव मर्मलिपि। निजर विपुल सारस्वत संभार मध्यरे नारी को नारी भाव रे केवल नुहे समाजर एक अंग भाव रे सर्वोपरि मनीष भाव रे प्रतिष्ठा करिया पई से गढ़ी चलिछन्ति एक विप्लव। से ही विप्लवर नायिका साजिंट निजे गाल्पिका वीणापाणि महांती एवं निजर गल्प मध्यम अन्य को सचेतन कराइपारिंकर कथा साहित्य प्रगतिशील बास्तवता तीव्र सामाजिक चेतनार भास्वर वीणापाणि गल्प समूह आम देखा पाई। गल्प समूह जपरी दुख जंत्रणा नैराश्य वेदना घात प्रतिघात विषाद व्यर्थता अच्छी सेमती रही आशा आश्वासना प्रेम करुणा संवेदनशीलता स्नेह श्रद्धा आत्मीयतार प्रलेप। जड़े श्रेष्ठ गाल्पिका हिसाब रे से ओडिया साहित्यर विभिन्न क्षेत्र रे से बेस परिचित। वीणापाणि महांती जहाँकर पिता हेउछन्ति चतुर्भुज महांती, माता हेउछन्ति कुमुदिनी महांती। वीणापाणि महांती जन्मग्रहण करिथिले 1936 मसीहा नवेम्बर 11 तारीख रे। तेबे आसंतु आलोचना करिबा वीणापाणि महांतींकर जो गल्प दिगटी रहिछे गाल्पिका हिसाब रे वीणापाणि महांती को आमे एही वीडियो रे आलोचना करिबा। प्रथम प्रश्न रहुछि, वीणापाणि महांतींक रचित पाटदे केबे प्रकाशित होइथिला? ऑप्शन 1987 दुटा हो जाए 88 करते गोटे 1990 1997 ठीक उत्तर 1987 1987 मसीह पाठ दे गल्प रचित होता। परवर्ती प्रश्न, वीणापाणि महांती केबे केंद्र साहित्य एकेडमी पुरस्कार पाई? ऑप्शन 1887 1987 1990 1997 तेबे सठिक उत्तर जदि आम देखा 1990 मसीह से केंद्र साहित्य एकेडमी पुरस्कार पाई। पाटो दे जो रचना करिथिले 1987 मसीह से ही गल्प पाई। परवर्ती प्रश्न से ही संपर्क रे जे केउ गल्प संकलन पाई से केंद्र साहित्य एकेडमी पुरस्कार पाई थिले? पाटदेई, कस्तूरी मृग, सबुज अरण्य, मंथन, समयर स्रोत। सठिक उत्तर पाटदेई गल्प संकलन पाई से यही पुरस्कार पाई थिले। अभिनेत्री गल्प संकलन केबे प्रकाशित होइथिला? ऑप्शन 1887 1987 1990 1997 सठिक उत्तर 1997 मसीह। अन्य अरण्य गल्प संकलन केबे प्रकाशित होइथिला? ऑप्शन
1981, 1987, 1990, 1997। सठिक उत्तर 1981 मसीहा। इंटरव्यू गल्प संकलन केवे प्रकाशित होता? ऑप्शन 1981, 1989, 1976, 1994। सठिक उत्तर 1981 मसीहा। तृतीय पाद गल्प संकलन केवे प्रकाशित होता? 1981, 1989, 1976, 1994। तृतीय पाद 1989 मसीहा। कस्तूरी मृग और सबुज अरण्य गल्प संकलन केवे प्रकाशित होता? ऑप्शन 1981, 1989, 1976, 1974। सठिक उत्तर 1976, 1967 मसीहा, भूल कहली 67 मसीह प्रकाशित होता। कस्तूरी मृग और सबुज अरण्य गल्प संकलन 1967 मसीहा, 76 भूल कहीदी 67 मसीह। मीणाबाई महांति क्यों संकलन ओडिशा साहित्य एकेडमी पुरस्कार पाई? पाटदे, कस्तूरी मृग सबुज अरण्य, मंथन, समय स्रोत। सठिक उत्तर ऑप्शन बी, कस्तूरी मृग सबुज अरण्य। से जो ओडिशा साहित्य एकेडमी पुरस्कार पाई। परवर्ती प्रश्न, क्यों वीणापाणी महांति क्यों केबे ओडिशा साहित्य एकेडमी पुरस्कार पाई? 1970, 1980, 1989, 1987। सठिक उत्तर जदि आम देखा केतक स्थान 1968 1970 1971। तेब जदि आम सठिक उत्तर देखा तेब 1968 मसीह 68 69 70 मसीहा जो पुरस्कार दि जाइला सेथिरे से पुरस्कार पाई। तेब सठिक उत्तर जदि आम देखा 1970 मसीहा ठीक उत्तर हे। एकाकी पराशर गल्प संकलन केवे प्रकाशित होता? ऑप्शन 1981, 1989, 1967, 1994। एकाकी पराशर 1994 मसीहा प्रकाशित होता। खेल चली गल्प संकलन केवे प्रकाशित होता? ऑप्शन 1981, 1998, 1967, 1994। सठिक उत्तर ऑप्शन बी, 1998 मसीहा खेल चली गल्प संकलन प्रकाशित होता। सायन स्वर गल्प संकलन केवे प्रकाशित होता? 1998 अनुसूत, 1973 74, 1974 75, 1988 99। कौन गल्प संकलन सायन स्वर केवे प्रकाशित होता? सठिक उत्तर जदि आम देखा 1973 केतक स्थान केतक स्थान 1974 देती। तेब आम साधारणतः दुटा जाक नहीं जावा 1973 74 मसीह। परवर्ती प्रश्न को जीवा, अंधकार छाई गल्प संकलन केबे प्रकाशित होता? 1976, 1977, 1978, 1999। कौन गल्प संकलन अंधकार छाई? सठिक उत्तर जदि आम देखा 1976 मसीह प्रकाशित होता। कालांतर गल्प संकलन केबे प्रकाशित होता? 1976, 1977, 1978, 1979। कालांतर गल्प संकलन 1977 मसीहारे प्रकाशित होता। आरोहण गल्प संकलन केबे प्रकाशित होता? 1976, 77, 78, 79। एटा आरोहण हेब 1978 मसीहा। मध्यांतर गल्प संकलन केबे प्रकाशित होता? 1976, 77, 78, 79। मध्यांतर हेउची 1979 मसीहारे प्रकाशित होता। बन्ही बलय गल्प संकलन केबे प्रकाशित होता? 1990, 91, 92, 2004। ये जो बन्ही बलय गल्प संकलन
1990 ମସିହାରେ ପ୍ରକାଶିତ ହୋଇଥିଲା। ଜନ୍ମାନ୍ତର ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1991, 1992, 2004। ସଠିକ୍ ଉତ୍ତର 1991 ମସିହାରେ ଏହା ପ୍ରକାଶିତ ହୋଇଥିଲା। ଶକୁନିର ଛକା ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1991, 1992, 2004। ଶକୁନିର ଛକା 1992 ମସିହାରେ ପ୍ରକାଶିତ ହୋଇଥିଲା। ବର୍ଷ ବର୍ଷ ଭାରତବର୍ଷ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? ଅପସନ୍ 1990, 1991, 2004। ସଠିକ୍ ଉତ୍ତର 2004 ମସିହାରେ ଏହା ପ୍ରକାଶିତ ହୋଇଥିଲା। ପଦ୍ମ ଘୁଞ୍ଚି ଘୁଞ୍ଚି ଯାଉଛି ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? ଅପସନ୍ 2000, 1990, 2008, 1980 ମସିହା। ସଠିକ୍ ଉତ୍ତର ପଦ୍ମ ଘୁଞ୍ଚି ଘୁଞ୍ଚି ଯାଉଛି 2000 ମସିହାରେ ପ୍ରକାଶିତ ହୋଇଥିଲା। 2000 ଅପସନ୍ ଏ ରହିବ ଠିକ୍ ଉତ୍ତର। ନଈକୁ ରାସ୍ତା ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 2000, 1990, 2008, 1980। ସଠିକ୍ ଉତ୍ତର ହେଉଛି କ'ଣ? ନଈକୁ ରାସ୍ତା 2008 ମସିହାରେ ପ୍ରକାଶିତ ହୋଇଥିଲା। ବସ୍ତ୍ରହରଣ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 2000, 1990, 2008, 1980। ବସ୍ତ୍ରହରଣ 1980 ମସିହାରେ ପ୍ରକାଶିତ ହୋଇଥିଲା। ଚରିତ୍ର ହସୁଛି ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1965, 1986, 1963, 2010। ଚରିତ୍ର ହସୁଛି 1986 ମସିହାରେ ପ୍ରକାଶିତ ହୋଇଥିଲା। ପାନ୍ଥଶାଳା ଓ ରକ୍ତକରବୀ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? ଅପସନ୍ 1965, 1986, 1963, 2010। ସଠିକ୍ ଉତ୍ତର 1965 ମସିହା। ନବତରଙ୍ଗ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? ନବତରଙ୍ଗ 1965, 1986, 1963, 2010। ନବତରଙ୍ଗ 1963 ମସିହାରେ ପ୍ରକାଶିତ ହୋଇଥିଲା। ଉତ୍ତରାୟଣ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1965, 1986, 1963, 2010। କ'ଣ ରହିଲା? ଉତ୍ତରାୟଣ ଗଳ୍ପ ସଂକଳନ 2010 ମସିହାରେ ପ୍ରକାଶିତ ହୋଇଥିଲା। ତଟିନୀର ତୃଷ୍ଣା ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1999, 2007, 1992, 1972। ତଟିନୀର ତୃଷ୍ଣା 1972 ମସିହାରେ ପ୍ରକାଶିତ ହୋଇଥିଲା। ଅଶ୍ରୁ ଅନଳ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1999, 2007, 1992, 1972। କ'ଣ ରହିଲା ଗଳ୍ପ ସଂକଳନ? ଅଶ୍ରୁ ଅନଳ। ଅଶ୍ରୁ ଅନଳ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? ନା 1992 ମସିହାରେ ପ୍ରକାଶିତ ହୋଇଥିଲା। ଅପହଞ୍ଚ ଆକାଶ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1999, 2007, 1992, 1972। ସଠିକ୍ ଉତ୍ତର 2007 ମସିହାରେ ପ୍ରକାଶିତ ହୋଇଥିଲା ଅପହଞ୍ଚ ଆକାଶ ଗଳ୍ପ ସଂକଳନ। ପାଚେରୀ ସେପଟ ନଈ ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1999, 2007, 1992, 1972। ପାଚେରୀ ସେପଟ ନଈ ଗଳ୍ପ ସଂକଳନ 1999 ମସିହାରେ ପ୍ରକାଶିତ ହୋଇଥିଲା। ଦୃଶ୍ୟାନ୍ତର ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? ଅପସନ୍ 1983, 1984, 1990, 1982। ସଠିକ୍ ଉତ୍ତର 1984 ମସିହାରେ। ଖେଳନା ଗଳ୍ପ ସଂକଳନ କେବେ ପ୍ରକାଶିତ ହୋଇଥିଲା? 1983, 1984, 1992। ସଠିକ୍ ଉତ୍ତର ଯଦି ଆମେ ଦେଖିବା 1983 ମସିହାରେ ଏହା ପ୍ରକାଶିତ ହୋଇଥିଲା। ପରବର୍ତ୍ତୀ ପ୍ରଶ୍ନକୁ ଯିବା। ବୀଣାପାଣି ମହାନ୍ତି କେବେ ଜନ୍ମଗ୍ରହଣ କରିଥିଲେ? ପୂର୍ବରୁ ବା ପ୍ରଥମରୁ ମଧ୍ୟ କହିଛି। ତେବେ 1936, 1939, 1892। ସଠିକ୍ ଉତ୍ତର 1936 ମସିହାରେ ଜନ୍ମଗ୍ରହଣ କରିଥିଲେ। 1936 ମସିହା ନଭେମ୍ବର 11 ତାରିଖରେ ସେ ଜନ୍ମଗ୍ରହଣ କରିଥିଲେ। ବୀଣାପାଣି ମହାନ୍ତି କେବେ ସାହିତ୍ୟ ଭାରତୀ ପୁରସ୍କାର ପାଇଥିଲେ? ଅପସନ୍ 2003, 2004, 2009, 2019, 2020।
सठिक उत्तर जदि आम देखा 2002-03 मसीह कहीं यहाँ मुझे 2002-03 ना केतक स्थान 2002 मसीह थिला बेले अन्य केतक स्थान 2003 मसीह मध्य रही से 2002 एवं 2003 दुईटी जाक आम नहीं दरकार। से केवे पद्मश्री सम्मान रे सम्मानित होइतले 2020 1974 2010 सटीक उत्तर 2020 मसीह रे से पद्मश्री सम्मान रे सम्मानित होइतले। से केवे अति बड़ी जगन्नाथ दास पुरस्कार पाइतले ऑप्शन 2020 1974 2010 सटीक उत्तर 2019 मसीह अति बड़ी जगन्नाथ दास पुरस्कार पाइले। क्षुद्र गल्प झंकार पुरस्कार केवे से पाइले 2019-1974-2010 सटीक उत्तर 1974 मसीह जो झंकार पुरस्कार दिए किए ना प्रजातंत्र प्रचार समिति यह प्रदान करें। से केवे सारला पुरस्कार पाइले 2020-1974-2010 सटीक उत्तर 2010 मसीह। से केवे धरित्री क्षुद्र गल्प सम्मान पाइले ऑप्शन 1980-2020-2021 धरित्री क्षुद्र गल्प सम्मान 1980 मसीह से पाइले। से केवे विश्व पुरस्कार पाइले 1980-2022-1961 विश्व पुरस्कार पाइले 2000 मसीह ऑप्शन बी रहिबो सटीक उत्तर। बीणापाणी महांती केवे मृत्युवरण करथिले 1980-2022-1961 सटीक उत्तर ऑप्शन सी 2022 मसीह 2022 जो आमर एप्रिल मासरे से एप्रिल 24 तारीख रे मृत्युवरण करथिले। गोटिए रातिर कहानी केवे रविवार प्रजातंत्र रे प्रकाश पाइथिला ऑप्शन 1980-2022-1957 सटीक उत्तर ऑप्शन डी 1957 नाउ गछ गल्प संकलन केवे रचना करथिले 1980-2022-1961 सटीक उत्तर ऑप्शन डी 1961 मसीह रे नाउ गछ गल्प संकलन प्रकाश करथिले बा रचना करथिले। गल्प केवल गल्पटी नाउ गछ गल्प हेडाड गल्प संकलन नुहे। गोटिए रातिर कहानी गल्प केवे रचना करथिले 1957-2022-1961 गोटिए रातिर कहानी केवे तांकर गल्पटी रचना करथिले ऑप्शन जो रहिछि सटीक उत्तर हेबो 1957 मसीह रे। बीणापाणी महांतिक रचित प्रथम गल्पर नाम कौन नाउ गछ गोटिए रातिर कहानी थुंटा गछ भल पाइबार भाषा सटीक उत्तर ऑप्शन बी गोटिए रातिर कहानी। भरत साहित्य स्मृति सम्मान बीणापाणी महांती केवे पाइथिले 1980-2022-1961 भरत चंद्र केवल भरत हो जाए चंद्र लगे भरत चंद्र स्मृति सम्मान बीणापाणी महांती पाइथिले केवे ना 2002 मसीह से पाइथिले भरत चंद्र। परवर्ती प्रश्न को जीवा जे कादम्बिनी सम्मान बीणापाणी महांती केवे पाइथिले ऑप्शन 1980-2009-1961 सटीक उत्तर 2009 मसीह। परवर्ती प्रश्न को आसीबा छुट्टी सरी घर को विदाय नेला बेले सते जमिति मन हुए पीढ़ा उपरू नाउ गछटी कांदुछि शीतदिनिया चिठीरे बोहू को खुशी करिबा पई नाउ गछ संबंधरे समस्त बोहू को चिठी लेखंती आज भी शीतदिन आसे गोलाप आउ हेनार खबर आसे चिठीरे मफसली नाउ गछर खबर मफसली बोहू साथीरे जमिति लुचि जाइछि एहा केउं गल्पर गल्पांश ऑप्शन दूर पर्वत रक्त गोलाप ओ बुलबुल नाउ गछ तटीन तृष्णा सटीक उत्तर ऑप्शन सी नाउ गछ तंकर जो द्वितीय गल्प रचना करथिले सही द्वितीय गल्प नाउ गछ गल्पटी।
ଅବିନାଶର ମନେ ହେଲା ଯେ ସେ ବଡ଼ ନିଶ୍ୱ ଓ ବିକଳାଙ୍ଗ। ଜୀବନର ପ୍ରତ୍ୟେକଟି କ୍ଷେତ୍ରରେ ହାରିଯାଇ ବି ତାର ଅସ୍ତିତ୍ୱ ରହିଛି, ଏହା କେଉଁ ଗଳ୍ପର କଳ୍ପାଂଶ? ଅପସନ୍ ଯଦି ଆମେ ଦେଖିବା, ଦୂର ପର୍ବତ, ରକ୍ତ ଗୋଲାପ ଓ ବୁଲବୁଲ, ନାଉ ଗଛ, ତଟିନୀର ତୃଷ୍ଣା। ଏହା କାହାର ନା? ଏହା ହେଉଛି ଦୂର ପର୍ବତର ଯେଉଁ ଗୋଟିଏ ଗଳ୍ପାଂଶ, ଦୂର ପର୍ବତ ଗଳ୍ପର ଗୋଟିଏ କଳ୍ପାଂଶ। ଶୁଷ୍କ ହସିଲେ ରୁଚି, ତୁମେ ବୈଜ୍ଞାନିକ? ମଣିଷର ଶରୀରକୁ ବିନା ଖାଦ୍ୟରେ ବଞ୍ଚାଇ ରଖିବା ପାଇଁ କ'ଣ ଉଦ୍ଭାବନରେ ଲାଗିଛ ମୁଁ ଜାଣେ ନା, କିନ୍ତୁ ମଣିଷର ମନକୁ ବଞ୍ଚାଇ ରଖିବା ପାଇଁ କ'ଣ କରୁଛ ପାରିବ? ଏହା କେଉଁ ଗଳ୍ପର କଳ୍ପାଂଶ? ଦୂର ପର୍ବତ, ରକ୍ତ ଗୋଲାପ, ବୁଲବୁଲ, ନାଉ ଗଛ, ତଟିନୀର ତୃଷ୍ଣା। ସଠିକ ଉତ୍ତର ଅପସନ୍ ଡି, ତଟିନୀର ତୃଷ୍ଣା। ବିନା ଦୋଷରେ ମଣିଷମାନେ ତଥାକଥିତ ସମାଜ ବ୍ୟବସ୍ଥାରେ କିପରି ଜଳି ପଡ଼ି ଯାଆନ୍ତି ତାର ଚିତ୍ର ଗାଳିପିକା ବୀଣାପାଣି ମହାନ୍ତି କେଉଁ ଗଳ୍ପର ଅଙ୍କନ କରିଛନ୍ତି? ଦୂର ପର୍ବତ, ରକ୍ତ ଗୋଲାପ, ବୁଲବୁଲ, ନାଉ ଗଛ, ତଟିନୀର ତୃଷ୍ଣା। ସଠିକ ଉତ୍ତର ଅପସନ୍ ବି, ନାଉ ଗଛ ଏ ରକ୍ତ ଗୋଲାପ ଓ ବୁଲବୁଲ ଗଳ୍ପରେ ତାହା ପ୍ରକାଶ କରିଛନ୍ତି। କସ୍ତୁରୀ ମୃଗ ଓ ସବୁଜ ଅରଣ୍ୟ କେଉଁ ଧରଣର ଗଳ୍ପ? ବାସ୍ତବଧର୍ମୀ, ପ୍ରତୀକଧର୍ମୀ, କ୍ଲାସିକ, ଅତିବାସ୍ତବବାଦୀ। ସଠିକ ଉତ୍ତର ଅପସନ୍ ବି, ପ୍ରତୀକଧର୍ମୀ ଗଳ୍ପ। ଆତ୍ମଜ ଗଳ୍ପରେ କେଉଁ ଚିତ୍ର ଦେଖିବାକୁ ମିଳିଥାଏ? ସଂସ୍କୃତି, ପରମ୍ପରା, ଆଦର୍ଶ, ଉପରୋକ୍ତ ସମସ୍ତ ଠିକ୍। ସଠିକ ଉତ୍ତର ଅପସନ୍ ଡି, ଉପରୋକ୍ତ ସମସ୍ତ ଠିକ୍। ୟୁ ବ୍ଲଡି ଇଣ୍ଡିଆନ୍ ଫୁଲ୍, ତୁମମାନେ ଜାତିରେ ସଂସ୍କୃତି, ଧର୍ମ, ସାମାନ୍ୟ ନାରୀର ପ୍ରେମ ପାଇଁ ତ୍ୟାଗ କରିବାକୁ ପଛାଅ ନାହିଁ। ପ୍ରେମର ମାନେ ନୁହେଁ ଜାତି, ଧର୍ମ, ଶିକ୍ଷା, ସଂସ୍କୃତି, ପରମ୍ପରା ସବୁକୁ ତ୍ୟାଗ କରିବା। ଏହି ଉକ୍ତିଟି ରୋଜାଲିନ୍ କାହାକୁ କହିଛି? ମୁସ୍କାନ, ସୁଧାକର, କଳିଙ୍ଗ ଶିଳ୍ପୀ, ନିଜକୁ। ସଠିକ ଉତ୍ତର ଅପସନ୍ ସି, ଅପସନ୍ ବି, ସୁଧାକରକୁ କହିଛି। ସୁଧାକର ପ୍ରେମ ପାଇଁ ନିଜର ଧର୍ମକୁ ପରିତ୍ୟାଗ କରିଛି ଏବଂ ସେଥିପାଇଁ ଏହି ଖ୍ରୀଷ୍ଟିଆନ ଯୁବତୀ ଯିଏକି ରହିଛନ୍ତି, କିଏ ନା ରୋଜାଲିନ, ସେ ଏହି ଉକ୍ତି କହିଛନ୍ତି। କାହାକୁ ନା ସୁଧାକରକୁ। ସମ୍ପର୍କିତ ମଣିଷ ଜୀବଦଶାରେ ଅନେକ ଘଟଣା ଓ ବ୍ୟକ୍ତି ସହିତ ସମ୍ପର୍କ ସ୍ଥାପନ କରେ, କିନ୍ତୁ ସେତୁଟାଏ ଗଢ଼ିବା ଯେ ମୁସ୍କିଲ ବ୍ୟାପାର, ପୁଣି ସେହି ସେତୁ ଯେ ଏତେ ସୂକ୍ଷ୍ମ ତାକୁ କେବଳ ହୃଦୟ ଆବିଷ୍କାର କରିପାରେ, ତା ଉପରେ ଚଢ଼ି ଆରପାରିକୁ ଯାଇ ହୁଏ ନା। ଏହା କେଉଁ ଗଳ୍ପର ଗଳ୍ପାଂଶ? ଅପସନ୍ ସେତୁ, ଅନ୍ଧକାରର ଛାଇ, ବାଉଁଶରାଣୀ, ବସୁଧା। ସଠିକ ଉତ୍ତର ସେତୁ ଗଳ୍ପ। ଏହା ସେତୁ ଗଳ୍ପରୁ ଆସିଛି। ନାରୀମାନଙ୍କର ସହନଶୀଳ ଓ ପ୍ରଗତିଶୀଳ ଆଭିମୁଖ୍ୟ କେଉଁ ଗଳ୍ପରେ ଦେଖିବାକୁ ମିଳିଥାଏ? ସେତୁ, ଭଉଁରୀ, ନର୍ତ୍ତକୀ, କେବଳ ଦ୍ୱିତୀୟ ତୃତୀୟ ଠିକ୍। ସଠିକ ଉତ୍ତର କେବଳ ଦ୍ୱିତୀୟ ତୃତୀୟ ଠିକ୍, ଭଉଁରୀ ଏବଂ ନର୍ତ୍ତକୀ ଗଳ୍ପରେ। ଗରମରେ ସମଗ୍ର ଦେହ ଝାଳରେ ଭିଜି ଯାଇଛି, ପାଦ ଟଳୁଛି, ତଥାପି ମୁଁ ଦୌଡ଼ି ଉପରେ ଚାଲୁଛି, ତଳେ ଯେ ଅସଂଖ୍ୟ ଦର୍ଶକ ଥାଟ ପଟାଳି ମାରି ମୋର ନୃତ୍ୟକୁ ପସନ୍ଦ କରି ଚାଲିଛନ୍ତି, କେମିତି ଅଟକି ଯିବି? ଏହା କେଉଁ ଗଳ୍ପର ଗଳ୍ପାଂଶ? ସେତୁ, ଅନ୍ଧକାରର ଛାଇ, ବାଉଁଶରାଣୀ, ବସୁଧା। ସଠିକ ଉତ୍ତର ଅପସନ୍ ସି, ବାଉଁଶରାଣୀ। ଶିକ୍ଷାର ଅଭାବ, ଆର୍ଥିକ ଦୁଃସ୍ଥିତି ହେତୁ ନାରୀ ଜୀବନ ମଉଳି ପଡ଼ିଛି, ସବୁ ସମ୍ଭାବନା ସତ୍ତ୍ୱେ ବିଫଳତାକୁ ସାମ୍ନା କରିଛି କୋଇଲି ଓ ତାର ମା। ଏହି ଚିତ୍ର କେଉଁ ଗଳ୍ପରେ ଦେଖିବାକୁ ମିଳିଥାଏ? ଅପସନ୍ ସେତୁ, ଅନ୍ଧକାରର ଛାଇ, ବାଉଁଶରାଣୀ, ବସୁଧା। ସଠିକ ଉତ୍ତର ହେଉଛି କ'ଣ ନା? ଏହା ହେଉଛି ଅନ୍ଧକାରର ଛାଇ ଗଳ୍ପର ଏକ ଯେଉଁ ଗଳ୍ପାଂଶ ବି କହିପାରିବା, ଯା ବା ବିଷୟବସ୍ତୁ ମଧ୍ୟ କହିପାରିବା। ବିଶାଳ ମାତୃ ହୃଦୟ ଚିହ୍ନିତ ନାରୀ ଯେ ମା, ନାରୀ ଯେ ବସୁଧା ପରି ସର୍ବଂସହା। ଏହି ଚିତ୍ର କେଉଁ ଗଳ୍ପରେ ଦେଖିବାକୁ ମିଳିଥାଏ? ଅପସନ୍ ସେତୁ, ଅନ୍ଧକାରର ଛାଇ, ବାଉଁଶରାଣୀ, ବସୁଧା। ସଠିକ ଉତ୍ତର ଅପସନ୍ ଡି, ବସୁଧା
ଗଳ୍ପରେ। ନାରୀ ଯେ ବନ୍ଧୁର ପଥ ଅତିକ୍ରମ କରି ଜୀବନ ନିର୍ବାହ କରିପାରେ ତାହା କେଉଁ ଗଳ୍ପରେ ଦର୍ଶାଯାଇଛି? ଅପ୍ସନ୍ ଅଭିନେତ୍ରୀ, ଚାମିଲି ରଚା, ପାଟଦେଇ, ଜନ୍ମାନ୍ତର। ସଠିକ୍ ଉତ୍ତର ଯଦି ଆମେ ଦେଖିବା, ସଠିକ୍ ଉତ୍ତର ହେଉଛି ଅଭିନେତ୍ରୀ ଗଳ୍ପରେ। ସ୍ୱାମୀ ଦ୍ୱାରା ନିର୍ଯାତିତ ହେଲା ପରେ କିଏ ଏକ ଚା ଦୋକାନ କରିଛି ସହରରେ, ଏବଂ ଏହି ଚିତ୍ର କେଉଁ ଗଳ୍ପରେ ଦେଖିବାକୁ ମିଳିଥାଏ? ଭାସିକା ଅଭିନେତ୍ରୀରେ, ଚାମେଲି ଚାମେଲିର ଚା, ପାଟଦେଇ ପାଟଦେଇ ଗଳ୍ପରେ, କାମିନୀ ଜନ୍ମାନ୍ତର ଗଳ୍ପରେ। ସଠିକ୍ ଉତ୍ତର ଅପ୍ସନ୍ ବି, ଚାମେଲି ଚାମେଲିର ଚା ଗଳ୍ପରେ ଏହା କରିପାରିଛି। ପ୍ରାକ୍ ବୈବାହିକ ଜୀବନର ଯୌନ ସୁଖ, ଗୁପ୍ତ ପ୍ରଣୟ, ଭ୍ରୂଣ ହତ୍ୟା, ପ୍ରତାରଣାପୂର୍ଣ୍ଣ ଜୀବନକୁ ବୀଣାପାଣି ମହାନ୍ତି ନିନ୍ଦା କରିବା ସହ କେଉଁ ଗଳ୍ପରେ ବିପର୍ଯ୍ୟସ୍ତ ଦାମ୍ପତ୍ୟ ଜୀବନର ଚିତ୍ର ଅଙ୍କନ କରିଛନ୍ତି? ସମୟର ସ୍ୱପ୍ନ, କର୍ତ୍ତବ୍ୟ, ଅପ୍ସନ୍ ବି ଫ୍ରିଜ୍ଡ, ଅପ୍ସନ୍ ସି ଅପରାଜିତା ଦିଗ୍ବଳୟ, ଅପ୍ସନ୍ ଡି ଉପରୋକ୍ତ ସମସ୍ତ ଠିକ୍। ସଠିକ୍ ଉତ୍ତର ଅପ୍ସନ୍ ଡି ଉପରୋକ୍ତ ସମସ୍ତ ଠିକ୍। ଅନ୍ୟାୟ ଅନୀତିରେ ବୀଣାପାଣି ମହାନ୍ତିଙ୍କ ନାରୀ ଚରିତ୍ର ଚୁପ୍ ହୋଇ ବସି ନାହିଁ, ପ୍ରତିବାଦ କରିଛି, ଚ୍ୟାଲେଞ୍ଜ କରିଛି ତଥାକଥିତ ମଣିଷମାନଙ୍କୁ, ନାରୀମାନଙ୍କୁ ନିର୍ଯାତିତ ଦେଉଥିବା ମଣିଷମାନଙ୍କର ଅସଲ ଚେହେରାକୁ ସାଧାରଣରେ ଖୋଲି ଦେଇଛି ବୀଣାପାଣି ମହାନ୍ତିଙ୍କର କେଉଁ ଚରିତ୍ର? ଅପ୍ସନ୍ ଅଭିନେତ୍ରୀ, ଚାମେଲିର ଚା, ପାଟ ଦେଇ ଜନ୍ମାନ୍ତର। ସଠିକ୍ ଉତ୍ତର ହେଉଛି କ'ଣ ନା ସଠିକ୍ ଉତ୍ତର ହେଉଛି ଅପ୍ସନ୍ ସି, ପାଟ ଦେଇ ଚରିତ୍ର। ଖଟ ଉପରେ ଧଳା ଚାଦରଟିଏ ଗୋଡ଼ରୁ ବେକ ଯାଇ ଘୋଡ଼ା ହୋଇଛି, ମୋ ମୁଣ୍ଡ ଉପରେ ବି ଫୁଲ ତୋଡ଼ା ସ୍ତୂପ ଅକୃତ ହୋଇ ମୁହଁ ଦେଖାଯାଉନାହିଁ, ସବୁ ଲୋକ ଯେମିତି ନିଠେଇ ମୁହଁକୁ ଚାହୁଁଛନ୍ତି, ଏହା କେଉଁ ଗଳ୍ପର ଗଳ୍ପାଂଶ? ଅଭିନେତ୍ରୀ ଚାମିଲିର ଚା, ପାଟ ଦେଇ ଜନ୍ମାନ୍ତର। ସଠିକ୍ ଉତ୍ତର ଅପ୍ସନ୍ ଡି, ଜନ୍ମାନ୍ତର। ଶିଶୁ ମନସ୍ତତ୍ଵ ଗାଳ୍ପିକାଙ୍କର କେଉଁ ଗଳ୍ପରେ ଦେଖିବାକୁ ମିଳିଥାଏ? ମଳୟର ମୃତ୍ୟୁ, ସାହସୀ, ବାପା ଉପରୋକ୍ତ ସମସ୍ତ ଠିକ୍। ସଠିକ୍ ଉତ୍ତର ଅପ୍ସନ୍ ଡି ଉପରୋକ୍ତ ସମସ୍ତ ଠିକ୍। କେଉଁ ଗଳ୍ପରେ ଦୁଷ୍ଟ ସାଙ୍ଗସାଥୀମାନଙ୍କ ସହିତ ସମ୍ପର୍କ କିଭଳି ଭାବରେ ପିଲାମାନଙ୍କୁ ବିପଦଗାମୀ କରାଏ ତାହାର ପ୍ରତିଫଳନ ବୀଣାପାଣି ମହାନ୍ତିଙ୍କର କେଉଁ ଗଳ୍ପରେ ଦେଖିବାକୁ ମିଳିଥାଏ? ଅପ୍ସନ୍ ମଳୟର ମୃତ୍ୟୁ, ସାହସୀ, ବାପା ବିକଳ୍ପ। ସଠିକ୍ ଉତ୍ତର ଅପ୍ସନ୍ ଡି ବିକଳ୍ପ ଗଳ୍ପରେ। କେତକୀ କେଉଁ ଗଳ୍ପର ଚରିତ୍ର? ମନ୍ଥନ, ଦିନ ଦିନ ଜନ୍ମଦିନ, ଆମ ଲୋକ, ତାମ୍ସା। ସଠିକ୍ ଉତ୍ତର ଅପ୍ସନ୍ ଏ ମନ୍ଥନ ଗଳ୍ପରେ। ଭାରତବର୍ଷର ରାଜନୈତିକ ଅବସ୍ଥାର ବାସ୍ତବ ସ୍ଥିତି, ଭାରତର ଗଣତନ୍ତ୍ର, ଆଦର୍ଶ, ନୀତିର ଅବକ୍ଷୟ ଆଦି ଭାରତର ଅତୀତର ଇତିହାସ, ନିଜର ଅନୁଭୂତିର ଅଭିଜ୍ଞତାକୁ ମଧ୍ୟ ଗାଳ୍ପିକା କେଉଁ ଗଳ୍ପ ସଂକଳନରେ ଦର୍ଶାଇଛନ୍ତି? ବର୍ଷ ବର୍ଷ ଭାରତବର୍ଷ, ବିଜୁଳି, ଅସ୍ଥାଚଳର ଜହ୍ନ, ଲତା। ସଠିକ୍ ଉତ୍ତର ଅପ୍ସନ୍ ଏ ଭାରତ ବର୍ଷ ବର୍ଷ ଭାରତବର୍ଷ ଗଳ୍ପ ସଂକଳନରେ ଦର୍ଶାଇଛନ୍ତି। ନଗେନ୍ଦ୍ର ପ୍ରଧାନ, ସୋମନାଥ ସାହୁ, ଗୋପାଳ ଦାସ ସମସ୍ତେ ଏମିତି କଥା କହି ଆଖିରେ ଲୁହ ପୁରାଇ, କଣ୍ଠ ଥରେଇ, କୁହକ ଜାଲ ଜମେଇ ଲୋକମାନଙ୍କୁ ମୋହ କରି ଭୋଟ ଦେଇ ମନ୍ତ୍ରୀ ହେଲେ, ତାପରେ କାହାର ଦେଖା ନାହିଁ। ଏହା କେଉଁ ଗଳ୍ପରେ ଦେଖାଯାଇଥାଏ? ଏହା ଦେଖାଯାଇଥାଏ କେଉଁ ଗଳ୍ପ? ଅପ୍ସନ୍ ରହୁଛି କ'ଣ ନା ବର୍ଷ ବର୍ଷ ଭାରତବର୍ଷ, ବିଜୁଳି, ଅସ୍ଥାଚଳର ଜହ୍ନ, ଲତା। ସଠିକ୍ ଉତ୍ତର ଅପ୍ସନ୍ ବି ବିଜୁଳି ଗଳ୍ପରେ। ପରବର୍ତ୍ତୀ ପ୍ରଶ୍ନ, ସନ୍ଦୀପ ମଲ୍ଲିକା କେଉଁ ଗଳ୍ପର ଚରିତ୍ର? ଅପ୍ସନ୍ ବର୍ଷ ବର୍ଷ ଭାରତବର୍ଷ, ବିଜୁଳି, ଅସ୍ଥାଚଳର ଜହ୍ନ, ଲତା। ସଠିକ୍ ଉତ୍ତର ଅପ୍ସନ୍ ସି ଅସ୍ଥାଚଳର ଜହ୍ନ। ଅସ୍ଥାଚଳର ଜହ୍ନ ଗଳ୍ପ କେବେ ପ୍ରକାଶିତ ହୋଇଥିଲା? 2009, 1999, 2010, 2012। ସଠିକ୍ ଉତ୍ତର ଅପ୍ସନ୍ ଡି 2012 ମସିହାରେ ଏହା ପ୍ରକାଶିତ ହୋଇଥିଲା। ପାଟ ଦେଇ ଗଳ୍ପଟି କେଉଁ ନାମରେ ନାମିତ ହୋଇ ଦୂରଦର୍ଶନରେ ପ୍ରସାରିତ ହେଉଥିଲା? ଅପ୍ସନ୍ ବର୍ଷ ବର୍ଷ ଭାରତବର୍ଷ, ବିଜୁଳି, ଅସ୍ଥାଚଳର ଜହ୍ନ, ଲତା। ସଠିକ୍ ଉତ୍ତର ଅପ୍ସନ୍ ଏ
ଅପସନ୍ ଡି ଲତା। ଅନ୍ଧକାରର ଛାଇ ଗଳ୍ପଟି କେଉଁ ନାମରେ ଚଳଚ୍ଚିତ୍ର ରୂପାୟିତ ହୋଇ ଜାତୀୟ ସ୍ତରରେ ଆଦୃତ ହୋଇଥିଲା? ଭଙ୍ଗାଶିଲଟ, ବିଜୁଳି, ଅତିଥି ଅତିଥି, ଲତା। ସଠିକ୍ ଉତ୍ତର ହେଉଛି କ'ଣ ନା ଭଙ୍ଗାଶିଲଟ ଗଳ୍ପଟି। କେଉଁ ଗଳ୍ପର ନାଟ୍ୟ ରୂପ ଦୂରଦର୍ଶନରେ ଇଣ୍ଡିଆନ୍ କ୍ଲାସିକ୍ କାର୍ଯ୍ୟକ୍ରମରେ ପ୍ରସାରିତ ହୋଇଥିଲା? ଭଙ୍ଗାଶିଲଟ, ବିଜୁଳି, ତିଥି ଅତିଥି, ଲତା। ସଠିକ୍ ଉତ୍ତର ଅପସନ୍ ସି, ତିଥି ଅତିଥି ଗଳ୍ପ। ପରବର୍ତ୍ତୀ ପ୍ରଶ୍ନକୁ ଯିବା। ସ୍ୱପ୍ନ ଆଗାମୀ ପ୍ରଭାତର ଗଳ୍ପଟି କେଉଁ ଗଳ୍ପ ସଂକଳନର? ସ୍ୱପ୍ନ ଆଗାମୀ ପ୍ରଭାତର ଗଳ୍ପଟି କେଉଁ ଗଳ୍ପ ସଂକଳନର? ଅପସନ୍ ଇଣ୍ଟରଭ୍ୟୁ, ଅନ୍ୟ ଅରଣ୍ୟ, ଅଭିନେତ୍ରୀ, ପାଟଦେଇ। ସଠିକ୍ ଉତ୍ତର ଅପସନ୍ ଏ, ଇଣ୍ଟରଭ୍ୟୁ। ଖେଳଘର ଗଳ୍ପଟି କେଉଁ ଗଳ୍ପ ସଂକଳନର? ଇଣ୍ଟରଭ୍ୟୁ, ଅନ୍ୟ ଅରଣ୍ୟ, ଅଭିନେତ୍ରୀ, ପାଟଦେଇ। ସଠିକ୍ ଉତ୍ତର ଅପସନ୍ ବି, ଅନ୍ୟ ଅରଣ୍ୟ ଗଳ୍ପ ସଂକଳନ। ଅସୀମା ଗଳ୍ପଟି କେଉଁ ସଂକଳନର? ଇଣ୍ଟରଭ୍ୟୁ, ଅନ୍ୟ ଅରଣ୍ୟ, ଅଭିନେତ୍ରୀ, ପାଟଦେଇ। ଅପସନ୍ ସି, ଅଭିନେତ୍ରୀ ଗଳ୍ପ ସଂକଳନର। ଶେଷ ପ୍ରଶ୍ନ, ବହୁ ବହୁକା ଗଳ୍ପଟି କେଉଁ ଗଳ୍ପ ସଂକଳନର? ଅପସନ୍ ଡି, ପାଟଦେଇ ଗଳ୍ପ ସଂକଳନର ହେଉଛି ବହୁ ବହୁକା ଗଳ୍ପଟି। ତେବେ ଧନ୍ୟବାଦ ଭିଡ଼ିଓଟି ଶେଷ ପର୍ଯ୍ୟନ୍ତ ଦେଖିଥିବାରୁ। ଆଶା କରେ ଭଲ ଲାଗିଥିବ, ଏବଂ ଯଦି ବି କୌଣସି ଡାଉଟ୍ ଥାଏ କମେଣ୍ଟରେ ଜଣାନ୍ତୁ ବା ଟେଲିଗ୍ରାମରେ ଯୋଗାଯୋଗ କରନ୍ତୁ। ଧନ୍ୟବାଦ। ଜୟ ଜଗନ୍ନାଥ।